ທັກທາຍສະບາຍດີເດີ FC ທຸກຄົນທຸກທ່ານເນາະ ໃນປະເທດຕ່າງປະເທດ ກໍຍິນດີຕ້ອນຮັບພີ່ນ້ອງເອີຍ. ເອົາ ພີ່ນ້ອງ ລ່າສຸດຕູ້ຄຳອອກມາມື້ນີ້ບໍ່ມີຫຍັງຫຼາຍເນາະ ອອກມາເຕືອນສະຕິ ຫຼືວ່າອອກມາຝາກເຖິງໝູ່ເພື່ອນທຸກຄົນທີ່ກຳລັງເຈີບັນຫາ ຫຼືວ່າຢູ່ໃນເຫດການທີ່ກຳລັງເກີດຂຶ້ນໃນທຸກມື້ນີ້ເນາະ ພີ່ນ້ອງເນາະ. ເລື່ອງລາວນີ້ນີ້ເກີດຂຶ້ນຢູ່ເກົາຫຼີ ພີ່ນ້ອງເອີຍເນາະ ຢູ່ເກົາຫຼີໃຕ້ ຊຶ່ງເປັນພີ່ນ້ອງຊາວໄທຂອງເຮົາ ອາຍຸພຽງ 29 ຍ່າງເຂົ້າ 30 ເສດໆເນາະ ເປັນສາວແມ່ຮ້າງເນາະ ລູກໜຶ່ງ ຫຼືວ່າແມ່ລ້ຽງດ່ຽວ ຢູ່ຈັງຫວັດໄຊຍະພູມ ພີ່ນ້ອງເອີຍເນາະ. ແຕ່ເກີດເຫດບໍ່ໄດ້ຢູ່ຈັງຫວັດໄຊຍະພູມ ເກີດເຫດຢູ່ເກົາຫຼີໃຕ້ ເນື່ອງຈາກໄປທຳງານຢູ່ພຸ້ນ ເພື່ອຫາເງິນສົ່ງຄອບຄົວ ລ້ຽງລູກຄົນດຽວ ພີ່ນ້ອງເອີຍເນາະ. ຈຶ່ງໄປພົບຮັກຢູ່ເກົາຫຼີ ຄິດວ່າເປັນຮັກແທ້ ຄິດວ່າຈະມີຄົນຊ່ວຍເຫຼືອຊັບພອດກັນ ໃຫ້ກຳລັງໃຈກັນຈາກບ້ານຈາກເມືອງມາເນາະ ພີ່ນ້ອງ. ແຕ່ຜົວນີ້ເຕະຊ້ອມຕີຢ່າງກະສອບຊາຍເລີຍ ພີ່ນ້ອງເອີຍເນາະ ຈົນໃຫ້ເຖິງແກ່ຊີວິດ ພີ່ນ້ອງເອີຍເນາະ. ເອົາ ກະມີແຕ່ວ່າຂໍສະແດງຄວາມເສຍໃຈກັບຄອບຄົວນຳເນາະ. ເລື່ອງນີ້ຖືວ່າເປັນເລື່ອງເສົ້າສະຫຼົດໃຈ ເອົາຮ່າງໄຮ້ວິນຍານກັບມາປະເທດກໍບໍ່ໄດ້ ເນື່ອງຈາກບໍ່ມີເງິນ ພີ່ນ້ອງເອີຍເນາະ. ຜົວນີ້ກໍ ໂອ້ ພີ່ນ້ອງເອີຍເນາະ ເມົາ ກິນເຫຼົ້າຊ້ອມເມຍຊຸມື້ ຈົນມື້ນີ້ເຖິງແກ່ ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີ ພີ່ນ້ອງເອີຍເນາະ. ທັກທາຍສະບາຍດີຍາມແລງ ພີ່ນ້ອງເອີຍ ກະອາກາດຮ້ອນໆເນາະ. ມື້ນີ້ພີ່ນ້ອງເອີຍເນາະ ບໍ່ມີຫຍັງຫຼາຍມື້ນີ້ພີ່ນ້ອງເອີຍເນາະ ກະເປັນເລື່ອງລາວທີ່ເສົ້າສະຫຼົດໃຈເນາະ ທີ່ເກີດຂຶ້ນກັບພີ່ນ້ອງຊາວໄທເຮົາ ພີ່ນ້ອງເອີຍເນາະ. ກະບໍ່ມີເລື່ອງລາວກ່ຽວກັບນ້ອງມະນາວມື້ນີ້ ພີ່ນ້ອງເອີຍເນາະ. ເປັນເລື່ອງກ່ຽວກັບພີ່ນ້ອງຊາວໄທ ທີ່ໄປທຳງານຢູ່ເກົາຫຼີໃຕ້ ພີ່ນ້ອງເອີຍເນາະ. ໄປເພາະຄວາມຍາກຈົນລຳບາກ ແລະ ເປັນເສົາຫຼັກຂອງຄອບຄົວອີກ ພີ່ນ້ອງເອີຍເນາະ. ແລະ ນ້ອງເພິ່ນນີ້ ພີ່ນ້ອງເອີຍ ກະມີລູກ 4 ຂວບເນາະ ຫຼາຍຄົນກໍຄືຈະໄດ້ຮູ້ກັນ ພີ່ນ້ອງເອີຍເນາະ. ຊຶ່ງເຫັນແລ້ວກະ ເຫັນຂ່າວແລ້ວກະເສົ້າສະຫຼົດໃຈ ພີ່ນ້ອງເອີຍເນາະ. ເພິ່ນນະໄປເຮັດງານຢູ່ເກົາຫຼີໃຕ້ ເປັນແມ່ລ້ຽງດ່ຽວ ພີ່ນ້ອງເອີຍເນາະ ອາຍຸ 29 ຍ່າງເຂົ້າ 30 ພີ່ນ້ອງເອີຍ. ຊື່ນ້ອງແຕ້ວເນາະ ຢູ່ໄຊຍະພູມ ພີ່ນ້ອງເອີຍເນາະ ເປັນຄົນຈັງຫວັດໄຊຍະພູມ ພີ່ນ້ອງ. ໄດ້ເຫັນແລ້ວກະເສົ້າສະຫຼົດໃຈເນາະ ຂໍສະແດງຄວາມເສຍໃຈກັບຄອບຄົວເນາະ ແລະ ນ້ອງລູກຊາຍເພິ່ນທີ່ຢູ່ກັບພໍ່ແມ່ລ້ຽງໃຫ້ ກະກາຍເປັນເດັກກຳພ້າ ພີ່ນ້ອງເອີຍເນາະ. ຄືເລື່ອງລາວນີ້ເປັນແນວນີ້ ພີ່ນ້ອງເອີຍເນາະ ນ້ອງເພິ່ນນີ້ໄດ້ໄປທຳງານຢູ່ເກົາຫຼີໃຕ້ເນາະ ແລະ ໄປພົບລັກຢູ່ເກົາຫຼີ ຊຶ່ງກໍເປັນຄົນສັນຊາດດຽວກັນ ນັ້ນກໍຄືຄົນໄທເນາະ ທີ່ຫຼາຍກຸ່ມຫຼາຍຄົນທີ່ຮູ້ກັນດີວ່າ ໄປທຳງານຢູ່ພຸ້ນແລ້ວກາຍເປັນຜີນ້ອຍເນາະ ເຂົາຈະເອີ້ນຜີນ້ອຍກັນ ພີ່ນ້ອງເອີຍເນາະ. ແລ້ວບັດນີ້ໄປເຈີພົບລັກຢູ່ພຸ້ນ ເປັນຄົນບ້ານດຽວກັນເນາະ ເປັນຄົນປະເທດດຽວກັນ ແລ້ວກະໄດ້ຄົບຫາກັນ ພີ່ນ້ອງ ຄົບຫາກັນຢູ່ນຳກັນປະມານ 1 ປີເສດໆ ແຕ່ນ້ອງກະຕຸຍໄປແລ້ວເນາະ ເນື່ອງຈາກສາເຫດເພາະຄົນຮັກ ແລະ ຄົນໃກ້ໂຕເນາະ. ເຄສນີ້ ເລື່ອງນີ້ສອນອີ່ຫຍັງພີ່ນ້ອງ ໃຫ້ເຮົາຮູ້ສຶກອີ່ຫຍັງ ເຕືອນສະຕິອີ່ຫຍັງ? ໂພ ຜົວນີ້ຢູ່ນຳກັນມາ 1 ປີເນາະ 1 ປີເສດ. ຜົວນີ້ເປັນຄົນມັກກິນເຫຼົ້າກິນເບຍເນາະ. ເມົາມານີ້ເມຍນີ້ສ່ຳກະສອບຊາຍເລີຍ ຊ້ອມຕີ ຊ້ອມຕີທຸກວັນ ທີ່ກິນເບຍ ກິນເຫຼົ້າເມົາ ແລະ ເພື່ອນຮ່ວມງານນຳກັນທີ່ຢູ່ຂ້າງຫ້ອງ ກະແນະນຳໃຫ້ນາງແຕ້ວເນ່ຍເລີກປະຊະກັບຜົວຜູ້ນີ້ເນາະ ເພາະວ່າຄົນຂ້າງຫ້ອງ ເພື່ອນຮ່ວມງານນຳກັນກະເຫັນປະຈຳ ເຫັນທຸກມື້ ກາຍເປັນຊີວິດປະຈຳວັນ ທີ່ເຫັນພາບເຫຼົ່ານັ້ນ ເຫັນເລື່ອງລາວເຫຼົ່ານັ້ນ ແຕ່ກໍໄດ້ແຕ່ບອກເຕືອນສະຕິນ້ອງແຕ້ວຜູ້ນີ້ເນາະ ທີ່ຖືກຜົວຊ້ອມຜົວຕີຢ່າງກະສອບຊາຍນີ້ ພີ່ນ້ອງເອີຍເນາະ. ແລະ ມື້ນັ້ນ ພີ່ນ້ອງ ມື້ກ່ອນນ້ອງເພິ່ນຈະເສຍນີ້ເນາະ ເພິ່ນກໍໄດ້ເວົ້າກັບເພື່ອນຮ່ວມງານນຳກັນ ຫຼັງຈາກທີ່ເລີກງານເນາະ ພີ່ ເວົ້າເປັນພາສາອີສານຫັ້ນນະເນາະ ເອື້ອຍ ມື້ອື່ນນີ້ ຖ້າຂ້ອຍບໍ່ໄດ້ມາເຮັດງານ ຫຼືບໍ່ໄດ້ເຈີກັນເນ່ຍ ຊ່ອຍໄປຫາຂ້ອຍຢູ່ຫ້ອງແດ່ເດີ ເພິ່ນວ່າ ຊ່ອຍໄປຫາ ໄປເບິ່ງຂ້ອຍຢູ່ຫ້ອງແດ່ ມື້ໜຶ່ງຂ້ອຍຕາຍແທ້ ລາວວ່າຈັ່ງຊີ້ນະພີ່ນ້ອງ. ແລະ ເພື່ອນກະຮູ້ວ່າສາມີນ້ອງນີ້ ຜົວເພິ່ນນີ້ເປັນຈັ່ງໃດເນາະ ມີແຕ່ຖາມ ແລ້ວກໍບອກວ່າ ເອົ້າ ຄືເວົ້າແນວນີ້ ຖ້າຜົວ ຄືຍັງບໍ່ປະກັບມັນບໍ່ ຍັງບໍ່ເລີກກັນບໍ່ ຫຍັງປະມານນີ້ນະ ພີ່ນ້ອງເນາະ. ທາງອັນໝູ່ເພິ່ນຖາມຄືນ ທີ່ນ້ອງແຕ້ວໄດ້ກ່າວໄວ້ຫັ້ນແຫຼະເນາະ ແລະ ແລ້ວເປັນຄວາມຈິງ ແລະ ກະບໍ່ໄດ້ມັກມາເຮັດງານ ເພື່ອນກໍເສົ້າສະຫຼົດໃຈເມື່ອໄດ້ຍິນຄຳອຳລາສຸດທ້າຍແບບນັ້ນ ພີ່ນ້ອງເອີຍເນາະ. ຖືກຊ້ອມຈົນສະຫຼົບເລີຍແຫຼະ ພີ່ນ້ອງເອີຍເນາະ ຜົວນະຊ້ອມເມຍນີ້ ຊ້ຳກະສອບຊາຍຈົນສະຫຼົບ. ແຕ່ມື້ນັ້ນເມົາໜັກ ຊ້ອມເມຍຈົນສະຫຼົບຄາຕີນເລີຍແຫຼະ ເວົ້າງ່າຍຊະ ພີ່ນ້ອງເອີຍເນາະ. ທາງຜົວເພິ່ນນີ້ເນາະ ທາງທ້າວແຈັກນີ້ກະບໍ່ໄດ້ຄິດຫຍັງແຫຼະ ພີ່ນ້ອງ ກະນອນຢູ່ຂ້າງໆເມຍແຫຼະ ຄິດວ່າເມຍສະຫຼົບ ເພາະວ່າຖືກເຕະຖືກຊ້ອມຊຸມື້ ກະສະຫຼົບແບບນັ້ນປົກກະຕິ. ຕື່ນຂຶ້ນມາກະປົກກະຕິ ເຮັດການເຮັດງານ. ເນຍ ພີ່ນ້ອງ ຄິດເບິ່ງນະ ຖືກປີໜຶ່ງນະ ຢູ່ນຳກັນນະ ຖືກຊ້ອມ ຖືກເຕະ ຖືກຕີ ກະຍັງອົດທົນຢູ່ ເພາະຫຍັງ? ເພາະຮັກເພາະແພງ ພີ່ນ້ອງເອີຍເນາະ. ແລະ ອີກຢ່າງກະໄປເຮັດງານບ້ານເພິ່ນເມືອງເພິ່ນ ກະເປັນຜີນ້ອຍ ກະບໍ່ມີໃຜໄປເຈີຮັກແທ້ຄົນສັນຊາດດຽວກັນ ແຕ່ກັບມາຂ້າກັນເອງເນາະ ແຕ່ກັບທຳລາຍກັນ. ນ້ອງຫວັງວ່າຈະມີທີ່ເພິ່ງ ມີຄົນຊ່ວຍເຫຼືອ ມີຄົນໃຫ້ກຳລັງໃຈຈາກບ້ານຈາກເມືອງໄປ ເພື່ອຫາເງິນຫາຄຳສົ່ງມາໃຫ້ພໍ່ແມ່ລ້ຽງລູກ 1 ຂວບເນາະ ກັບເປັນແມ່ໝ້າຍ ແມ່ຮ້າງແມ່ໝ້າຍນີ້ແຫຼະ ພີ່ນ້ອງເອີຍເນາະ. ແລະ ຄືນນັ້ນ ຫຼັງຈາກທີ່ຊ້ອມປຸບ ຜົວນີ້ກໍບໍ່ໄດ້ໜີໄປໃສ ພີ່ນ້ອງ ກໍນອນເມົາຢູ່ຂ້າງໆເມຍ. ຕື່ນມາກໍປົກກະຕິ ຄິດວ່າເມຍສະຫຼົບຊື່ໆ ເໝືອນທີ່ຜ່ານມາ. ແຕ່ມັນເຫດດັ່ງກ່າວບໍ່ເປັນຄືຄິດ ພີ່ນ້ອງ. ບາດນີ້ເມຍບໍ່ຕື່ນເລີຍເນາະ ເມຍບໍ່ຕື່ນ ເມຍຕຸຍເລີຍ ເສຍຊີວິດເນາະ ພີ່ນ້ອງ. ທຸກຄົນເພື່ອນຮ່ວມງານນຳກັນກໍເຕືອນກໍບອກວ່າໃຫ້ປະໃຫ້ເລີກກັນຊະ ກັບຜົວຜູ້ນີ້ ເພາະເພິ່ນເຫັນເດ້ ພີ່ນ້ອງ. ນີ້ແຫຼະ ຄວາມຮັກ ຫຼືວ່າຄົນທີ່ທຳຮ້າຍເຮົານີ້ບໍ່ໄດ້ໄກ ຄົນລອບຕົວເຮົາກໍມີ ພີ່ນ້ອງເອີຍເນາະ. ເອົ້າ ມີແຕ່ວ່າເປັນກຳລັງໃຈໃຫ້ທັງແມ່ ແລະກະທັງລູກຊາຍເພິ່ນເນາະ ແລະກະຂໍສະແດງຄວາມເສຍໃຈນຳ ພີ່ນ້ອງ ທີ່ເກີດແບບນີ້ຂຶ້ນ. ນ້ອງເພິ່ນກໍບໍ່ຄິດບໍ່ຝັນແລ້ວວ່າຈະເປັນແບບນີ້ ແຕ່ກະບໍ່ແມ່ນວ່າເທື່ອດຽວເດ້ພີ່ນ້ອງ ບໍ່ແມ່ນວ່າເທື່ອດຽວ. ປີໜຶ່ງອະ ປີໜຶ່ງອະ ຊ້ອມເມຍນີ້ພີ່ນ້ອງ ເໝືອນກະສອບຊາຍ ແຕ່ກໍຍັງຢູ່ນະພີ່ນ້ອງ ຍັງອົດທົນຢູ່ນະ ເພາະຄວາມຮັກຄວາມແພງເນາະ. ເບິ່ງຕິພີ່ນ້ອງ ແລະກົດໝາຍຢູ່ພຸ້ນພີ່ນ້ອງ ຄິດວ່າ ແບບນີ້ເນຍ ຈະຕິດຄຸກຈັກປີເນາະພີ່ນ້ອງ ຢູ່ເກົາຫຼີໃຕ້ເນາະ ຈະຕິດຄຸກຈັກປີພີ່ນ້ອງ. ຖືກເຈົ້າໜ້າທີ່ທາງເກົາຫຼີພຸ້ນແຫຼະ ລວບຕົວ ແລ້ວກະຈັບເປັນທີ່ຮຽບຮ້ອຍແລ້ວພີ່ນ້ອງເອີຍເນາະ. ແລະທີ່ສຳຄັນພີ່ນ້ອງ ແລະທີ່ທຳໃຫ້ເຮົາແຮ່ງຄິດສະຫຼົດໃຈ ຄິດໃຫ້ເຮົາເນຍຄິດນຳ ນ້ຳຕາໄຫຼນຳນີ້ແນວນີ້ພີ່ນ້ອງເອີຍເນາະ. ຊຶ່ງຄອບຄົວຂອງນ້ອງເພິ່ນນີ້ກະທຸກຍາກລຳບາກ ເພາະວ່າການເດີນທາງໄປມາຈາກເກົາຫຼີມາໄທນີ້ ແສນສອງແສນພຸ້ນໄປຈັກພີ່ນ້ອງເອີຍເນາະ ເພື່ອເດີນເລື່ອງ ເພື່ອເຂົ້າມາໄທ ນຳສົບເຂົ້າມາເຜົາຢູ່ພີ້. ແຕ່ວ່າຍາດຕິພີ່ນ້ອງລາວເນາະ ຫຼືວ່າຄອບຄົວລາວ ແມ່ລາວນີ້ກໍບໍ່ມີ ທຸກຍາກລຳບາກ ກໍມີແຕ່ລາວຫັ້ນ ມີທັງຜູ້ເສຍນີ້ເປັນເສົາຫຼັກຂອງບ້ານ ກໍເລີຍບໍ່ມີເງິນມີຄຳທີ່ຈະນຳຮ່າງໄຮ້ວິນຍານກັບມາສູ່ບ້ານເກີດປະເທດເຈົ້າຂອງນີ້ບໍ່ໄດ້ພີ່ນ້ອງ. ຮູ້ສຶກວ່າຈະໄດ້ແຕ່ອັດຖິກັບມາເນາະ ຮູ້ສຶກວ່າຈະເຜົາຢູ່ພຸ້ນ. ນີ້ແຫຼະທຳໃຫ້ເຮົາຄິດວ່າ ໂອ້ ພີ່ນ້ອງເອີຍເນາະ ຈາກບ້ານຈາກເມືອງໄກ ແທນທີ່ເຈີຄົນບ້ານດຽວກັນ ປະເທດດຽວກັນ ແທນທີ່ຈະໃຫ້ກຳລັງໃຈກັນ ຊ່ວຍເຫຼືອກັນ ປຶກສາກັນເວລາມີເລື່ອງທຸກມົກທຸກໃຈເນາະ ແຕ່ກັບກາຍເປັນແບບວ່າຊ້ອມກັນຕີກັນ ຈົນເຖິງແກ່ຄວາມຕາຍ ພີ່ນ້ອງເອີຍເນາະ. ເພາະຫຍັງ? ເພາະຄວາມຮັກແພງເຖິງອົດທົນໄດ້ຢູ່ 1 ປີ, ແຕ່ບໍ່ຄິດວ່າມື້ນັ້ນຜົວນີ້ຊິຊ້ອມໜັກ ທຳລາຍໜັກຈົນທຳໃຫ້ເສຍຊີວິດເລີຍ ພີ່ນ້ອງເອີຍເນາະ. ທຸກຄົນຄິດເຫັນຈັ່ງໃດເນາະ ກັບ FC ຄິດເຫັນຈັ່ງໃດພີ່ນ້ອງ? ບໍ່ໜ້າເຊື່ອວ່າຄົນຢູ່ນຳກັນເນຍ ຊິເຮັດກັນໄດ້ລົງຄໍປານນີ້ນະພີ່ນ້ອງ. ເກີດຈາກຄວາມເມົາ, ຖ້າເມົາແທ້ ເມົາໜັກ ເມົາອີ່ຫຼີນີ້ ມັນທຳລາຍຂ້າຄົນບໍ່ໄດ້ດອກ, ມັນລອຍໄປເບິດແຫຼະເນາະ ເມົາ ເມົາຫຍັງເນຍ ເມົາມີເຫື່ອມີແຮງ. ເພາະຕູ້ຄຳກໍເຄີຍກິນເຫຼົ້າກິນເບຍເມົາຄືກັນເນາະ. ນອກຈາກວ່າພໍດີມຶນໆ ພໍດີແບບກິນແລ້ວກຳລັງມັນມືຫັ້ນນະເນາະ ພີ່ນ້ອງ ເຖິງຊ້ອມເມຍນະ. ທຸກຄົນ FC ຫຼາຍຄົນກໍຄືຈະຮູ້ເນາະ ຂ່າວເລື່ອງນີ້ເນາະ ແລະ ນ້ອງເພິ່ນກະອາຍຸພຽງ 29 30 ເສດໆນີ້ນະພີ່ນ້ອງ ຍັງບໍ່ໄດ້ຫຼາຍ ກຳລັງສ້າງສາເນາະ ເປັນເສົາຫຼັກຂອງບ້ານອີກ ຂອງຄອບຄົວອີກ. ເຫັນແລ້ວກະສະຫຼົດເສົ້າໃຈນຳເນາະພີ່ນ້ອງ. ນີ້ແຫຼະພີ່ນ້ອງ ຝາກເຖິງທຸກຄົນເນາະ ທີ່ໄປທຳງານບ້ານອື່ນເມືອງໄກ ເຖິງແມ້ວ່າຊິເຈີຄົນບ້ານດຽວກັນ ແຕ່ມັນກະບໍ່ໄດ້ວ່າຈະດີທຸກຄົນສະເໝີໄປເນາະ. ຄວນລະມັດລະວັງ ຄວນຈະຄິດໃຫ້ຮອບຄອບ ແລະ ບໍ່ເອົາມາຢູ່ໃນຊີວິດເຮົາເນາະ. ເຈີຄັ້ງໜຶ່ງສອງຄັ້ງເຮົາກໍຖອຍແລ້ວພີ່ນ້ອງເອີຍເນາະ. ແຕ່ນີ້ ໂອ້ 1 ປີອະ ຢູ່ນຳກັນນະເນາະ ຊ້ອມເຕະຕີໃຫ້ກວ່າກະສອບຊາຍເລີຍເມຍນີ້ພີ່ນ້ອງ. ລາວກໍຍັງຢູ່ໄດ້ຈົນເຖິງວາລະສຸດທ້າຍເນາະ. ນີ້ແຫຼະເກີດຄວາມຮັກຂອງໜຸ່ມຜູ້ຍິງຄົນໜຶ່ງເນາະພີ່ນ້ອງເນາະ. ແຕ່ບໍ່ຄິດບໍ່ຝັນວ່າມັນຈະເປັນແບບນີ້. ເອົາ ມີແຕ່ວ່າຂໍສະແດງຄວາມເສຍໃຈກັບຄອບຄົວເນາະ ນ້ອງເພິ່ນ ຜູ້ຢູ່ກໍສູ້ຕໍ່ໄປພີ່ນ້ອງ ທີ່ມັນໄດ້ເກີດແຫຼະເນາະ. ກໍປະມານນີ້ພີ່ນ້ອງ ເລື່ອງລາວເນາະ ອອກມາຝາກເຖິງເນາະ ເຕືອນສະຕິທຸກຄົນ ຜູ້ທີ່ເຈີເຫດການນີ້ຢູ່ ຫຼືວ່າເປັນແບບນີ້ຢູ່ ກໍຄວນເລີກຊະກັບຄົນແບບນີ້ ບໍ່ຕ້ອງຢູ່ນຳ ບໍ່ຕ້ອງໃຊ້ຄວາມຊີວິດຢູ່ນຳກັນ ພີ່ນ້ອງເອີຍເນາະ. ຖືວ່າຈິດໃຈນີ້ ໂອ້ ບໍ່ທຳມະດາແລ້ວພີ່ນ້ອງເນາະ ຂ້າຄົນເຮັດລົງໄດ້ລົງຄໍ ພີ່ນ້ອງເອີຍເນາະ. ເຖິງແມ້ວ່າຊິຊົ່ວ ຊິບໍ່ດີ ເຫຼົ້າກິນເບຍ ຫຼືວ່າເຈົ້າຊູ້ ອັນນີ້ຍັງພໍນັ້ນໄດ໋ພີ່ນ້ອງ ພໍປ່ຽນແປງໄດ້ໄດ໋ເນາະ. ຄິດເຖິງຄົນທີ່ຮັກເຮົາກໍນັ້ນແຫຼະພີ່ນ້ອງ ແຕ່ນີ້ ໂອ້ ພີ່ນ້ອງເອີຍເນາະ ຮູ້ສຶກວ່າຈິດໃຈນີ້ແຮງໜັກກວ່າກຸ່ມເຫຼົ່ານັ້ນເນາະ. ເອົາ ສຳລັບຄລິບນີ້ກໍຄືເວົ້າຫັ້ນແຫຼະ ເຕືອນສະຕິທຸກຄົນເນາະ ໃຫ້ລະມັດລະວັງການໃຊ້ຊີວິດ ຄົນລອບຂ້າງອັນຕະລາຍທີ່ສຸດເນາະພີ່ນ້ອງ. ເອົາ ກະປະມານນີ້ ຂໍຂອບຄຸນຂອບຄຸນ FC ຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ ຂອບຄຸນຂອບຄຸນຫຼາຍໆ. ສຳລັບຄລິບນີ້ ຕູ້ຄຳກໍຊິໄດ້ຂໍຕົວອຳລາພາຈາກພໍ່ແມ່ພີ່ນ້ອງໄປ. ຂໍຂອບບຸນຂອບຄຸນທີ່ກົດເບິ່ງໂຄສະນາ ບໍ່ກົດຂ້າມໃຫ້ຕູ້ຄຳເນາະ. ສຳລັບຄລິບນີ້ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ.